ክርን ሰእዮብ። ሰላም ዐለይኩም ሓይሳም መተንሴት ክርን ሰእዮብ። ዮም 9 ዩንዮ ሰነት 2023 ጅምዐት ቱ፣ እግል ዮም ለዳለ አክባር እግል እቅረብ እግልኩም። ክሰልፍ ርእስ አክባር። ዲብ ኢትዮጵያ ዛሂረት እክትፋእ ትትርኤ ህሌት። ውሕዳት ሐረስ በሐር ኢጣልያ ክልኤ መርከብ መንገፎ አርወሐት ጸብጠያ። ለአበይ ርእስ አክባር ሰመጥናኩም፣ ተፋሲሉ ልተላሌ እግልኩም። ዲብ ኢትዮጵያ ትትርኤ ለህሌት ዛሂረት እክትፋእ እብ ሸፋግ እግል ትብጠር መፈወድየት ሕቁቅ ልእንሳን ኢትዮጵያ ጠልበት። ለመፈወድየት ዲብ ዮም 5 ዩንዮ እት አፍገረቱ ሸሬሕ፣ እት ብዙሕ አካናት ኢትዮጵያ ብዝሓም አንፋር ለአክተፉ እምበል ዘንብ ልሳጀኖ ክም ህለው እንዴ አሸረት፣ ሕኩመት ፌደራልየት ለመሰአለት እብ ሸፋግ ሕሉል እግል ትውዴ እለ አትፋቀደት። ለመፈወድየት እተ ለአፍገረ ሸሬሕ፣ እት ብዙሕ መናጥቅ አዲስ አበባ ወመዳይን አቃሊም አምሐራ ወኦሮሞ ጀራይም እንዴ ዘይድ መጽእ ክም ህላ፣ ምስል ሰብ ስልጠት ናይለ መዳይን እተ ወደዉ ልቃኣት ወብዙሕ አማክን ስጅን እንዴ ዞረው ለጀምዐው ሐብሬታት እግል ለአምሮ ክም ቀድረው አፍሀመት። ብዝሓም አንፋር እብ ዘይ መደኒ ወዐስከሪ ለለብሰው አንፋር አምን ምን አብያቶም፣ አማክን ሽቅሎም ወሸዋሬዕ እንዴ ትቀጠፈው፣ አስክ አያደት መጽኦ ክም ህለው ክም ኢልትደለው እንዴ አሸረት ለመፈወድየት፣ ሕኩመት ፌደራልየት ኢትዮጵያ ቀዋኒን ወመባዲእ እትፋቅያት ዐለም እግል ደሐን ውላድ ሚን አደም ምን እክትጣፍ እግል ተሐሽም ክም ወጅብ ፊና ቀደመት። ምስል እሎም ቀጠፈው ልትበህል ለሀለ አንፋር፣ ምን ወርሕ ኦክቶበር ናይለ ሐልፈት ሰነት 2022፣ ምክራዮም ቅዊት ለህሌት አንፋር ክም ህለው እንዴ አሸረት ለመፈወድየት፣ እሎም ምክራዮም ቅዊት ለህሌት አንፋር አካነቶም እግል ትትአመር ጅህድ ገብእ ክም ህለ አከደት። መስኡል ናይለ መፈወድየት ዶክቶር ዳንኤል በቀለ እተ ሀበየ ሐብሬ፣ ሕኩመት ፌደራልየት ለዛሂረት እግል ትትከረዕ ሕሉል እግል ትውዴ፣ መስኡልየት መአሰሳት እግለ አውለውየት እግል ተሀብ ምህም ክምቱ አትፋቀደ። ለእክትፋእ ፍንቲት አንፋር ወመደንይን ሓዛም መዓረደት አቃሊም ኦሮሞ ወአምሐራ ዘይድ ክም ህለ ለመፈወድየት እንዴ አሸረት፣ ምን ዐዳለት ሕሩማም ክም ህለው ሐበረት። ለመፈወድየት ለሐልፈት ሳምን እተ አፍገረቱ ተቅሪር፣ ኤረትርዪን ላጅኢን እት አዲስ አበባ ወደዋይሃ እምበል ዘንብ ልሳጅኖ ክም ህለው ሻክየት ዐለት። ኤረትርዪን ላጅኢን ቀዱም ለዐለው ሸካዊ ምኑ እንዴ ትበገሰት፣ በሐስ እግል ልግበእ ለሰዴት መፈወድየት ሕቁቅ ልእንሳን ኢትዮጵያ፣ ዲብ አዲስ አበባ ወብዕዳት መዳይን ኢትዮጵያ፣ ኤረትርዪን ላጅኢን እምበል ሰበብ ልሳጀኖ ወሕቁቆም ልትከለኦ ክም ህለው እተ ለአፍገረት ተቅሪር እክድት ዐለት። ለመፈወድየት ዮም 2 ዩንዮ እተ ነሽረቱ ተቅሪር፣ እሰሩ ስጅን አዲስ አበባ ወሲቀት ላጅእ ወእቃመት አለብኩም እንዴ ትበህለው ለሰጀነው ኤረትርዪን እት መሕከመት እንዴ ኢልትቀደሞ ብዞሕ ከልኦ ክም ህለው ሐበረት። እግል ደሐን ላጅኢን እግል ልክደም ለወጅበን ዲብ ኢትዮጵያ ለህላየ መአሰሳት ላጅኢን ወዓይዲን ኢትዮጵያ ወሙቅልት መፈወድየት ላጅኢን መነዘመት ምጅልስ ቅራን፣ እት ደሐን ላጅኢን ድዕፍ ለርእያ ክም ህላየ እንዴ አሸረት ለመፈወድየት፣ እብሊ ሰበብ ብዝሓም ኤረትርዪን ላጅኢን እት አዲስ አበባ ወደዋይሐ ወሳይቅ ላጅኢን እንዴ ሐግለው ልትሳጀኖ ክም ህለው ሕብርት ዐለት። አስክ ዐዳ ላጅኢን እግል ኢልእተው ትሩድ ቀዋኒን ወከጥዋት ንስእ ለህሌት ሕኩመት ኢጣልያ፣ እት መንገፎ አርወሐት ላጅኢን ለልሳደያ መራክብ ጸብጥ ክም ህሌት ተአመረ። እብሊ አሳስ፣ ውሕዳት ሐረስ ኢጣልያ፣ ዮም 2 ዩንዮ ዲብ በሐር አልምትወስጥ ክልኤ መርከብ እት አንገፎት ላጅኢን ለከድመ ምልክየት ኦሮት አልማኒ ላተን ክምሰል ጸብጠያ ሸርሐ። ውሕዳት ሐረስ በሐር ኢጣልያ እተ ለሀበየ ሐብሬ፣ ለመራክብ በርለማን ኢጣልያ እተ ሐልፈ ወሬሕ ፌብራይር ወራታት መራክብ ውዳይ ስን እት አድሐኖት አርወሐት ላጅኢን እበ ከስስ ለአፍገረዩ ቃኑን ክምሰል ኬዳየ ሐበረ። ለሐዲስ ቃኑን ላጅኢን ለለአድሕነ መራክብ እተ ቀርበት ሚነት አው ማርሳ ናይ ኢጣልያ እግል ልእታየ ሐቆ ገበያ፣ ምን ቅዋት ሐረስ በሐር ኢጣልያ እጃዘት እንዴ ጠልበያ እግል ልሰመሕ እለን ህሌት እሉ። እለ ለሰረታ ላጅኢን አድሕን ህሌነ እንዴ ቤለያ፣ ዝያድ አዝመት ላጅኢን እግል ልክለቀ ክም ኢልሰመሕ እለን ለመኔዕ ቱ። እት ቅድየት ላጅኢን ድቁብ መባዲ ለሀለ እሉ፣ ሕዝብ ሙሓፍዚን እቡ ትትመራሕ ለህሌት ሕኩመት ኢጣልያ፣ ለዲብ አንገፎት አርወሐት ለከድመ መራክብ ሰእየት እግል ልብተካ እንዴ ትቤ ቱ፣ እሊ ድቁብ ቀዋኒን ተአፈግር ለህሌት። ርኢሰት ሕዝብ መሓፍዚን፣ ርኢሰት ውዘራእ ኢጣልያ ጆርጅያ መሎኒ ሐተ ምና፣ እብ ዋድሕ ላጅኢን ለለአብያ ሜርሐት ተ። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታም ሀላ። ምስል ክርን ሰእዮብ ትልልኩም ሓይሳም መተንስየትና ዮም ክልኦት መውዱዕ እንዴ ጸበጥነ ማጽአምኩም ህሌነ። ሰልፍ፣ ዶር ወሳይል እዕላም ወተዋስል እጅትማዒ እትሊ ዘመን እት ሐንቴ ለትብል አርእስ ለዳሌ ዘዐት ሰእዮብ። ካልኣይ መውዱዕነ፣ መፍሁም ፈደራልየት ሚ ቱ? ምስል እስታዝ በሺር እስሐቅ ለወዴናሀ መቃበለት አወላይ ክፋል። ዶር ወሳይል እዕላም ወተዋስል እጅትማዒ እትሊ ዘመን። እብ ተጠውር ተክኖሎጂ እዲና ዲብ ዎሮ ድጌ ብድልት ህሌት። ክል ዎሮት ክትብ ግሳዩ እት ህላ፣ መዕሉማት ወአክባር እዲና ሰኒ ወእኩዩ አማኑ ወሐሰቱ እብ ስሁለት ረክብ ሀላ። ለመስኡልየት ሙጅተመዖም ለልሽዕሮ ቀዋዒድ ወቀዋኒን ወሳይል እዕላም ወተዋስል እጅትማዒ እንዴ ተበዐው፣ ዕልም ወተጠውር ልትዐንደቆ፣ ከገበይ ዐማር ወምስተቅበል እበ ለሄሮ። ጨቢብ አፍካሮም ወመስኡልየት ሙጅተመዖም ለኢከስሶም ህዬ፣ እሳት ለአሳውሮ ወደራሪክ በዳ ወሞት ለህንድጎም። እታ ሰነት 1974 ዲብ ደውለት ርዋንዳ ለዝያድ 800,000 አርዋሕ ሸዐብ ሰብ ደሐን ለአፍና ሐርብ ገባይል ሁቱ ቱሲ እቱ ዶር ወሳይል እዕላም ወዝያድ ህዬ ለእብ RTLM ለልትአመር እተ ዶል ለህይ፣ እብ ሕኩመት ርዋንዳ ልትመለኮ ለዐለው ራድዮ ወተለፍዝዮን እት ፈነ ሸዐብ ዶር ዐቢ ክም ዐለ እሎም እት ታሪክ እዲና ስጁል ሀላ። ክእነ ክም ዮም ተዋስል እጅትማዒ ጥዉር ምን ለዐለ ህዬ፣ ፈነ ሸዐብ ርዋንዳ ዝያድ ክም ወአካ ለልብሎመ ህለው፣ ወለአማንመ ህታታ። ሕነ ኤረትርዪን ለእግል ዝያድ 20 ሰነት ትትሰመዕ ለይዐለት ክርን ሸዐብና፣ ምን ሸርሐት መጺጸቱ ወመሻክሉ እንዴ ሐልፈት፣ ለዲብ ኤረትርያ ሓክም ለሀለ ሕክም ዲክታቶር ግድም ከፌካ እግል ልበሉ ቃድር ሀላ። እሊ ሕክም ዛልም ዶር ተዋስል እጅትማዒ ምን አመራቱ፣ ተጠውር ኢንተርኔት ቀደም ክምሰል ኢልብል ዋዲ ለሀላ። እት ኤረትርያ ምስል ሕውና ዲብ ሕዱድ አማክን ለህሌት ሸበከት ኢንተርኔት፣ ለእብ ሳትላይት እግል ለአትዐሬ ቃድር ለሀለ ቀነዋት፣ ሐሽም ሸዕብየት ለቀነዋት ዲብ ኤረትርያ እግል ኢልሰመዕ፣ ሸውሸረት እግል ልውዴ እቱ ስካብ ባዲ ምኑ ሀላ። እብ ሰበብ ጭዉሕ ሕክም ስያሰቱ ወምን እስትዕማር ጋነ ለተአከ ጽብጠቱ እብ አላፍ ለልትዐለብ ሸዐብና ወዝያድ ህዬ ሸባባት እት ልጁእ ነብሮ ሰበት ህለው፣ ምን ተጠውር ተክኖሎጂ ዐለም ልትባሸሮ ህለው። እሊ እት ለዐል ለሀደግናሁ ኢጃብያት ተጠውር ሀለዮት ተዋስል እጅትማዒ ወጥዉር ወሳይል እዕላም ቱ። ቅባል እሊ ህዬ እኪት ወሻክፈት ገበይ እንዴ ጸብጠው፣ ኤረትርዪን እብ ዲን ቀባይል ወመናጥቅ እንዴ ፈናተው፣ ኖስ ኖሶም እት ሕድ እንዴ ትፈረረው አድሕድ ባልዑ ህለው። እሊ እብ አፍራድ ወመጃምዕ ገብእ ለሀለ አከይ አፍዓል በዳም፣ ስዱ እንዴ ኢልሐልፍ ወእት ለትኬለመት ደረጀት እንዴ ኢበጽሕ፣ ሰብ ገጽ ወዕሉማም ውላድ ዐድ ሕበር እንዴ ትጋመው፣ እግለ ዐለም ተክኖሎጂ እንዴ ትነፈዐው፣ እግል ልብደው ወለአብዱ ብጉሳም ለህለው ኤረትርዪን፣ እት ገበይ ራትዐት እግል ልብሎሶም ወሸዐብ እግል ለአፍህሞ መርሐለት ለትጠልቡ ዋጅብ ወጠኒ ቱ። ክእነ ለመስል ወሳይል እዕላም ወተዋስል እጅትማዒ፣ ሸዐብ እስክ ልብ ከረ እቱ እብ ሸፋግ ለኢተሐየ ሽንርብ ሰበት ለሐድግ፣ ወክመ ሰልፍ ዘከርነ ዛክራመ ለህሌነ፣ ወሳይል እዕላም ርዋንዳ እት ሐርብ አድሕድ ወፈና ሰበት ዳረከ፣ ምነ እብ ሐርብ አድሕድ ልትቃመደ ለህለው ሽዑብ ተጅርበት ካፍየት ህሌት እግልነ። ረዪም እንዴ ይንገይስ፣ አዜ እሊ ዲብ ሱዳን ገብእ ለሀለ ሐርብ አድሕድ፣ ዝያድ ለገብአ ልግበእ ወሳይል እዕላም ወተዋስል እጅትማዒ ለአሳውር ሀላ። ሐሰት ሐቆ ዳገመት አማን መስል ክመ ልትበህል፣ ለእብ ከብዶም ሌጠ ለልሐስቦ፣ መስተቅበል ሸዕቦም ወወጠኖም ለኢከሰሶም፣ ለለህዩቡ አክባር ወመዕሉማት ወለዘርኦ ፍተን ሸዕብ ኤረትርያ ልብ እግል ልክሬ ዲቡ፣ ወኩሉ ለልትበህል አማን እንዴ አምሰለዩ፣ እህትማም እግል ኢለሀቡ ተውዕያት ልትጠለብ ሀላ። እሊ ህዬ ሸዐብ እንዴ ፈህመ፣ ወሕድ እንዴ ጸብጠ፣ እብ ሕቁቁ እግል ኢልጣልብ ወንዳል ሳብት እግል ኢልሀሌ እሉ፣ እብ ደያናት፣ ቀባይል፣ መናጥቅ ወሰቃፋት እንዴ ትፈናተ፣ ሐተ ክልመት እግል ኢተሀሌ እሉ ለልትሐበክ አከይ አፍዓል ቱ። ዲብ ተዋስል እጅትማዒ እብ አስማዮም ወገጾም ለኢልትአመሮ፣ እብ አስማይ አድብር፣ መናጥቅ፣ ዕጨይ ወሐይዋናት እንዴ ሰመው ዲክታቶር ለልሐምዶ፣ መካይድ ጀብሀት ሸዕብየት ክም ተጠውር ለልርኡ የም አለቦም ህለው። እሎም ወለ ዐለኒ እንዴ ፈግረው፣ ገቢለት ፍላን ወመንጠቀት እላን፣ ዐጀ ወዐድከ፣ መንጠቀቼ ወመንጠቀትከ፣ እንተ ምንዬ ተሐምቅ ወአነ ምንከ ሐይስ ልብሎ ለልውዕሎ ወለልትመየው፣ ኩሎም ሸዋጢን ተዋስል እጅትማዒ ቶም። ሰበት እሊ፣ ሸዕብ ኤረትርያ እንዴ ፈሀመዮም፣ አሰሮም እግል ኢልትገሌ ልብ እግል ልክሬ ህሌት እሉ። ሐሳብ መተንስያትና ዶር ወሳይል እዕላም ወተዋስል እጅትማዒ እትሊ ዘበን እት ሐንቴ ለትብል አርእስ ለዳሌት ዘአሰዮብተ ለሰመ ጽንሐኩሙ ዲብላ ታመት ህሌት። ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። ድካም አቤት ነፊሼ ሊሊ ትባዮዳ አሶላ። አስጋብ አቤት ነፊሼ ሊሊ ትባዮዳ አሶላ። አና ከፎ ሕመያ ከፎ ለለኪ ቦላ አሶላ። አና ከፎ ሕመያ ከፎ ለለኪ ቦላ አሶላ። አዋጋ ትግበ ሰፈላል ሐቆ ሐልፈት ሕዱዳ አሶላ ሰፋላ ላይኪ ቦላ። ላሌ፣ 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 አሶላ ሰፋላ ላይኪ ቦላ። አስጋብ አቤት ነፊሼ ሊሊ ትባዮዳ አሶላ። አስጋብ አቤት ነፊሼ ሊሊ ትባዮዳ አሶላ። አና ከፎ ሕመያ ከፎ ለለኪ ቦላ አሶላ። አና ከፎ ሕመያ ከፎ ለለኪ ቦላ አሶላ። ወጋ ትግበ ሰፈላል ሐቆ ሐልፈት ሕዱዳ አሶላ። ቦላ፣ ሰፋለላይ ኪቦላ። ላሊ ላሊ ላሊዬ፣ ላሊ ላሊ ላሊ፣ አሶለ ሰፋለላይ ኪቦላ። ላሊ ላሊ ላሊዬ፣ ላሊ ላሊ ላሊ፣ አሶለ ሰፋለላይ ኪቦላ። ይልሰፍለለ ዳሙ ወይ ልትሐሰብ ዲብ አዳም አሶላ። ይልሰፍለለ ዳሙ ወይ ልትሐሰብ ዲብ አዳም አሶላ። ላሊ ረያም ለረይም ምግብ ፍትሕታ ወጸላም አሶላ። ላሊ ረያም ለረይም ምግብ ፍትሕታ ወጸላም አሶላ። አይትሽ በጊ ኩቡዳ ትግንቴው ሰላም አሶላ ሰፋለላይ ኪቦላ። ይልሰፍለለ ዳሙ ወይ ልትሐሰብ ዲብ አዳም አሶላ። ይልሰፍለለ ዳሙ ወይ ልትሐሰብ ዲብ አዳም አሶላ። ላሊ ረያም ለረይም ምግብ ፍትሕታ ወጸላም አሶላ። ላሊ ረያም ለረይም ምግብ ፍትሕታ ወጸላም አሶላ። አይትሽ በጊ ኩቡዳ ስክንቴው ሰላም አሶላ ሰፋለላይ ኪቦላ። ላሊ ላሊ ላሊዬ፣ ላሊ ላሊ ላሊ፣ አሶለ ሰፋለላይ ኪቦላ። ላሊ ላሊ ላሊዬ፣ ላሊ ላሊ ላሊ፣ አሶለ ሰፋለላይ ኪቦላ። አሶላ ስራይ አልባብ አሶላ፣ አሶላ ሰፋለላይ ኪቦላ። አሶላ ኑነቼ አሶላ፣ አሶላ ሰፋለላይ ኪቦላ። አሶላ ስራይ አልባብ አሶላ፣ አሶላ ሰፋለላይ ኪቦላ። አሶላ ኑነቼ አሶላ፣ አሶላ። ኬረን ሰእዮብ። መርሐበ ብኩም ሓይሳም መተንሴት ክርን ሰእዮብ። መፍሁም ፈደራልየት ሚ ቱ ወዲብ ክም ኤረትርያ ለመስለ ድወል እክልኤ እግል ለአሽቄ ቀድር ሐንቴ ለትብለ ርእስ፣ ምስል እስታዝ በሺር እስሐቅ ለወዴናህ መቃበለት አወላይ ክፋል እግል ንቀድም እግልኩም ቱ። طيب، السلام عليكم ورحمة الله مرة ثانية. شوف، أولا، الحركة الفدرالية ከፎ ክምሰል አስተብዴት ወሚ ተ ዙሩፍ ዲበ ለአስተብዴት ወእግል ሚ ክእነ ቤነ እለ እግል እሽረሕ እግልከ ሐዜ ህሌኩ። ንሕነ ዲብ ሰነት 99 ወሐር 2000፣ ጠብዐን ለአያም ለህይ ለመዓረደት ብልመረ ሸዲደት ዐለት። ዲብ ሱዳን እንዳ እጅተመዐው ተንዚማት፣ ሕነ ያዕኒ ተንዚማት እንዳ እጅተመዐው ዲብ ሱዳን፣ ሰነት 99፣ ምን ልቡሉ፣ الائتلاف الوطني الإريتري ልብል ወደው። ወሕነ እንቀሪ እግሎም ዐልነ። ወላኪን ለሐቆሀ ሕነ ዲብ ስዌድ ለህሌነ ብዛት ሙነዘመት አሰስነ። ሙነዘመት ተንዚም ኢኮን፣ ሙነዘመት መደንየ። እለ ሙነዘመት መደንየ እብ ትግርኛ ስኒት ልቡለ፣ እብ ዐረቢ ውፋቅ ልቡለ። ሙነዘመት አልውፋቅ አልወጠኒ። ለሸዓር ለናየ ለርኢሲ፣ يعني فلنجعل وجودنا في السويد نافعا لشعبنا። ብመዕነ ለአህዳፍ ለናየ ዲብ ኤሪትርየ ንሕነ ንሳህም፣ يعني ለውጁድነ ዲብ ስዌድ ለህሌነ ዲቡ እግለ ሸዐብነ ናፍዕ ኒደዩ። ንሳዕድ፣ ብዛት يعني ምስተሽፈያት ኒደ፣ እሊ ኒደ፣ ሸዐብ ንሳዕድ፣ አዳም ንሳዕድ ወእሊ ለልብል ዐለ። ላጅኢን ዲቡ ለህለው አዳም ንሳዕድ ወኪደ ለፍክረተ እበ አስተብዴ። እለ ሙነዘመት ዲበ እንደ እንሸቀ ንሕነ፣ ዲብ መዐስከራት ላጅኢን ገሌ ሓጃት ለአክነ ወክምሰል ወአዳም እግል ንሳዕድ። አልሙሂም፣ ምነ ዐደመ ነሻጥ ለዐለ እግልነ ጠዋል ዲብ ነሻጥ አቴነ። ፈምኑ ተንዚማት እግል ንጋብል አስተብዴነ። ተንዚማት እግል ንጋብል። ፈዲብ ሱዳን ጀብሀት ተሕሪር ኤሪትርያ ጋበልነ። ሐረከት አልጅሃድ እብ ክልኤ ዐለት ወለ ሰለስ ዐለት፣ ክልኤ ዐለት ለአያም ለህይ፣ ክልኤ ለፈርዕ ለናያ ጋበልነ። መጅልስ አሰውር ልቡሉ ዐለ እሉ ጋበልነ። እሊ ሁመ ጀብሀት ቶም ህቶምመ። ወገይሮም ወገይሮም ብዕዳም ብዝሓም ጋበልነ። ፈተሃጌነ ምስሎም ክምሰል ለፍክረት ልእበ ፈገርነ፣ ለፍክረት ልእበ ፈገርነ። እለ አነ እቡ ለህሌኮ ዮም ክምሰል እሊ ቤሽደ እንዴ ኢገብእ በርዱ ለዶር ለሃ እለ ተንዚማት ምነ በርናምጅ ናይ ጀብሀት ለቀዳም ፈእግል ትፍገር ቃድረት ኢሀሌት ለትብል ረአይ እቡ ፈገርነ። ብዛት ለተንዚማት መጅልስ አሰውረ ዐለ ወጀብሀት ተሕሪር ብስፈ አሳስየ እሎም ክልኦት ተንዚም ዐለው። እሎም ምነ ክልኢቶም ሐቴቶም፣ በስ ክላፋት ዳክልየ ኖሶም ምን ኢገብእ፣ እተ ጠሪቀተ ተፍኪሮም ወዲበ ነሀጅ ናዮም ወዲበ እስሉብለ ሸቅሎም ሐቴቱ ለተፍኪሮም። አወል ሓጀት ማ እክተሸፍነ ዲብ እሎም ጀብሀት ለዐለው ክልኢቶም፣ ያኒ ሕናቱ ለበዲል ናይ እስያስ ወአይ ጀዲድ አፍካር ለመጽእ ድዳቱ። እንተ ጀዲድ መጽአከ ምን ገብእ ፈርሁከ። እሊ በደል ተንዚም ግሊዴቱ እግል ልምጸናቱ፣ እንተ አይደለኻ፣ ኤሽ ዓይዝ እንተ? ወሁቶም እማ ተንዚምነ እተ ከእሽትራካት ደፈዐተ ወሕነ ለቤና ስማዕ። እማ ጀዲድ እግል ልስምዖ እንቱም ቀልጦ ህሌኩም፣ እለ ገበይ ኢኮን፣ እለ ያኒ ጀብሀት ከላስ፣ ያኒ ዶረ ሀበት ወሐልፈት አዜ ዶር ጀዲድ፣ በራምጅ ጀዲድ ዲብ እለ ሸዕብየት ቱ ዴሬ ጀዲድ እግል ልትከለቡ እለ ኢልትከቦታ። ወሐር ክልኢቶም ሙተናቅዲን ቶም። ክልኦት ምን ጀብሀት ማጣም ቶም፣ ላኪን ኦሮከ አናቱ ጀብሀት እንተ ኢኮን። ላለ እሎም ጀብሀት ኢኮ ሕናቱ። ላለ ጀብሀት ሕነ ኢኮን እሎም ቱ ልብሎ ለክልኢቶም። ሐረከት አልጅሃድ በርዱ ክልኤ አካን ጋብአት ዐለት። ወለ አክተር የምክን። እሎምመ ሰለፊይን ሀለው ቶም፣ አኽዋን ሙስሊሚን ሀለው ቶም። የምክን አክተር ብዛት ለአኽዋን ሙስሊሚን ለአያም ለዲብ ሱዳን ሕኩመት ናይ እንቃዝ ዐለት። የምክን አክተር ምስለ ለገይስ ቱ ክምሰል። ፈሒና እለ መጃምዕ ኩላ ምና ምስሉ እንደ ገአነ ለኢንሸገ አዳም ኢረከብነ። ሕነ ፍክረትነ በዲር እለ ተንዚማት ህሌት አዳምናቶም እለ ገአው ምን ገብኦ፣ ወንሕነ ሐቆ ለንዛም እግል ነዓርድ ገአነ ወስያሰት እግል ንሽቀ ሐቆ ገአነ፣ እሎም መጃምዕ እሎም ምስሎም፣ ወሕነ ጀማዐት ዲብ ስዑድየ ዐለው ግነ፣ ጀማዐት ዲብ መስር ዐለው ግነ፣ ጀማዐት ዲብ ስዌድ ወምን ኦሮበ ኩለ ያኒ። ፈቤሕነ ወላሂ ያኸ ምስል እሎም ጀማዐት እሎም ንሽቄ ለትብል ዐለት፣ ላኪን እት ዳክልናመ ላ ንሽቄ ምስሎም ኢንሽቄ፣ ንሽቄ ኢንሽቄ ሀገጊት ዐለት። አልሙሂም ምስል እሎም ክምሰል ምስሎም ሐተ ተንዚም እንደ ገአነ ክምሰል ይእንሸጌ እለ በጠሕነ። ለአኑ ፈርግ ናይ ፍክር ሀለ። ሕነ ሁቶም። የምክን ሕነ እግል እወስፍ ምን እብል ቅወ ሐዳስየ ወየምክን አቅለብነ ሙተዐልሚን ወአቅለብናመ የምክን ውላድ እለ መንጠቀት ናይ ሙንከፈዳት ለገብአነ ምን ከረን እንተ ተሐት አቅለብነ፣ ላኪን ኦሮ ለዐለው ዲብነ ምን እሊ ለገብአናቱ። ፈእለ ተንዚማ አወል ሐረከት አልጅሃድ ብኩል አቅሳማ ተማመን ሕነ ሁቶም ለተትራክበና አለብነ። እተ ጠርሕ ለህቶም ጠርሑ ዐለው፣ ለዕኑፍ ለህቶም እለ ዐማል ዐስከሪ ውሊ፣ ያኒ ጀብሀት የምክን አክተር ምስሎም እግል ንሽቄ ወቀደርነ ዐልነ። ላኪን ለዐዋምል ለበዲር እዘክር ዐልኩ። ያኒ ዕጅዝነ ናይ በርናምጆም ወምኑ ፈጊር ለኢቅድረቶም፣ ጀዲድ፣ ድማእ ጀዲደት እግል አተዮት ለእስሉብ ናዮም ዲበ ንዳል ወሐሬታኒ ለተንዚማት ምን ክመ እቤላከ አክል ለትአንቀሰመው ካህን እተ ቀባኢሎም፣ ያኒ ክልኦት ምስል እንደ ህለው ወክድ ልትበእሶ ኦሮ ካህን እተ ቀቢለቱ ለቀብል። ከበዲር ለቀቢለት ርስዓ እንደ ዐለ አደ ዝዒመ ገብእ። ከለባጥሮ ምስሉ ውላድ አቡ እት ፍሩዕ ሐተ ቀቢለ እንደ ህሌት እተ አፍቃድ። እሎም ምስሎም ግንሽገ ሸወይ ሰዐብ ከ። ወንሕነ የምክን አክተር ቅወ መደንየ ምን እኑ ንሕነ፣ ያኒ፣ ለተርኪበት ለናዮም፣ ያኒ። ተርኪበት ናዮም የምክን ተርኪባት እስንየ ጀላብአት፣ ዲብ ሪፍ፣ ዲብ ሪፍ ከሰላ፣ ዲብ እለ አዳም፣ ዲቡ እሊታት እሊ ቦም። ንሕነ የምክን ሸወየ ከም ሸባብ ሙተዐልሚን፣ ዲብ ኦሮበ፣ ዲብ አሜሪከ፣ ዲብ እለ ህሌ ሱዳን ከማን አሳትዛ ሙዐልሚን ገሌ፣ ዲብ ስዑድየ ዑማል ወታዕ ሸቃሊን ሙወዘፊን። ያኒ አክተር ተግደር ተጉል፣ ያኒ ለጠበቀት ለሙተዐልመት ለገብአት ክምሰል ዐለ። ኢዘን ላ ምስል እሎም እግል ኒጊስ ኢቀደርነ ወላ ምስል እሎም ኒጊስ ኢቀደርነ። ዲብ እሊ ሓለት እንደ ህሌነ G15 መጽአት። G15 ጠብዓን ለስጁን ወለመጣባጥ ናየ አዳም ወለቅያዳቶም ፈግረት መስፍን ሐጎስ ረከብነ ዲብ ስዌድ ወምስሉ ንቃሽ ተሕቂም አቴነ ወንቃፍ ወእክተለፍነ ምስሉ። ያኒ ህቶምመ እሎም ያኒ ሕነ ወክደ ሰልፍ ምስሎም ንሽገ ለትብል ረአይ፣ ያኒ ሐቆቶም ፈግረው፣ እሎም ለምን ኤሪትርያ ፈግረው፣ G15 ዐለው ብዛት፣ መስፍን ዐለ፣ ወሐር ሐቆሁ አድሐኖም ፈግረ፣ ዐብደለ አደም ዐለ፣ ገሌ ዐለው እሎም። ምስሎም ንሽገ ለትብል ከማን ረአይ ዐለ ግነ። የምክን እሎም ለሆም እለ በዲር ለጀብሀት ዐልነ ለልብል እለ ለሐይኮ ለማጭሮ። ወከአነ ጀብሀት ፈጅር እግል ተአቅብል ቱ፣ ወከአነ ህቶም ቶም፣ ሸዕብየት ጌሰት ምን ገብእ ህቶም ቶም፣ እምበልሆም አካን አለቡ። ኢዘን፣ ያኒ፣ ለሳሐት ኤሪትርያ፣ ያ ቅያደት ጀብሀት ዲብ 71 ለትሐረው ምኖም ገብእ፣ ያ ከማን ጀብሀ ሸዕብየ ገብእ ምኖም በረ፣ ኩሉ አዳም ብዕድ እግል ልፈክር አለቡ፣ እግል ልሕሰብ አለቡ። ክልኢቶም ሸዕብየት ምን ገብእ ክእነ ትፈክር፣ ወእሎምመ ምን ገብእ እለ ትፈክሮ ጀላብ ትብል ምስሎም ለሽቁል ባጥረ። እሎም ምን ሸዕብየት ለመጠው፣ የምክን እሎም ስዋር ገብኦ፣ ወአንተፈደው ምስሎምመ ትሽቀለ ትብል እበ ብዙሕ ምስሎም ጌስ። እሎምመ፣ ያኒ፣ ሽኩክ ወአስኢለት ህቶም አወል ሰቀት ዲብነ እግል ሊደው ኢቀድሮ። ወማተ ልሰአሎ ወሽኩክ ቦም ወህቶም ፈሕነ እሎም፣ ያኒ፣ አንሳፈ ሸዕብየ፣ ሸዕብየት ነፍሰ ለተፍኪር ናይ ሸዕብየት እቡ ፈግር። ህቶምመ እሎም ጀዲድ አለቦም፣ ያኒ እምበል ለእስያስ ለእቡ ኩል ሓጀቶም ዲብ እስያስ። እስያስ ከምዚ ገይሩ እደደ ኮይስ፣ እስያስ እዚ ዲክታቶር ቱ ክን ከምዚ ገይሩ፣ እንቱም ህም ዐልኩም። ንሳአሎም አሽያእ። እለ እድንያ ለክእነ ትቃተለት ቤለው፣ ማሕበር እግል ሚ ትቃተል? እንተ ወዚር ድፋዕ ይዐልከ፣ ማሕበር እንተ ትቃተሉ ሚ ቱ ረአይከ? ከፍ ዐለ፣ ሚ ዐለ ዶርከ? ጀዋብ አለቦም። ኩሉ ኩሉ ያ ከብ ክልኤተን፣ ያ በትክ ዐልከ፣ በዐል ሐቴ ይዐልከ፣ ያ ከማን ሐሳይ እንተ ተሐስብ ቤ። ሓጃት ሐስለት፣ እሊ ሓጃት እሊ ገብአት ወአነ ዐልኮ ዲበ፣ ላኪን ተዐስኮ ወአቅበልኮ ምነ እሊ በለኒ። ያ እሊ እንዲኮን ኢአምረ ኸበር አለቢ፣ አነ አይሰምዐው፣ አይሰአረ። ሚ፣ ያኒ እንተ ሰቀት ሐቆ ይህሌት አዳም እግል ትሽቀ። ክሁቶመ አዳም ፈቅደው፣ ፈቀዱ الناس። ምን ናሕየ ሸክስየ አድሐኖም ጠብዓን ኢናስ ሸወየ መፍቱሕ ቱ ምስል አዳም ልትሃጀክ ወልወዴ ወህይብ ወነሲእ ወብታዕ። ላኪን እብ ዕዳም ለሆም ብዙሕ ክንሽከ ምስሎም ኢቀደርነ። ላኪን እሊ G15 ሐቆ መጠት ወለሳሐት ብዛት ለስጁን ቅያዳት ዐለው፣ ውዘራእ ዐለው። ያኒ ብንስበ እግልነ ብልመረ ዐባይ ዐለት። ወዚር ካርጅየት ስጅን ለእተ አወል መረት ሰምዐነ። ወውዘራእ አወል መረት ክእነ እንደ ጣበጠው እንደ ትጌለለው ስጁን ለእቱ አወል መረት እንሰምዕ። ለአክተልፎ አዳም ወለአተፈቆ፣ ላኪን እለ ደረጀት እለ ትበጽሕ ለትብል ያኒ። ፈውክደ ሰልፍ ንሕነ ያኸ እሊ ዛቱ ድቁጣት ግኒደ ብነ እግል እሎም እግል ልትፈትሖ ወዲብ ኤሪትርያ ተቅይር እግል ልግበእ ለልብል እበ ብልመረ ተሐመስነ። ወላኪን ምስልሆም ከማን ግንሽገ ኢንቀድር። ከም ተድሪጅ ምን መጠት እጅትማዓት ነወደ፣ ወላሂ ያኸ ንሕነ ተንዚም ኒደ በስ። ለአኑ እለ ተንዚማት ለናይነ ሐውናቱ፣ ብልመናሰበ ሐረከት አልጅሃድ ላለው አዳምናቱ። አቅለቡ ወሐውናቶም። ወጂብ ጀብሀት ተሕሪር ለህለው አዳምናቶም ወሐውናቶም፣ ሕነ ወተኦሮ ምጅተማዕ ሕነ ወኩለ ሐተ ሕነ ብአሽካሎም አልሙክተሊፈ። ኢንሸገ ምን ገብእ ምስል እሎም ምን ይኢንሸገ ምስል መን እግል ንሽጌ ቱ? ወረአይመ ብነ ምን ገብእ ረአይነ እሎም ኢጀነድነ ዲቡ እሎም ኢአስመዕነው ምን ገብእ መን እግል ንጀንድ እቱ ቱ? በይንነ እንደ ገአነ ኬን ብሩጅ ዓጅየ፣ ያኒ ዲብ ከረ ስዌድ ወዲብ እሊ እንደ ትገሴነ ከሙሰቀፊን አምዕል ካይን ራድዮ እቦ ክምሰል እሊ ከአኑ መሓደረት ናይ እሊ ትመስል መሓደረት ናይ አነ እምር ወእንቱም ሰምዖ እለ እብለኩም ህሌኮ፣ እላ ሳሕ ተ ወላ ቀለጥ። ኡስታዝ እንደ ገአነ ገለም ቀይሕ እንደ ነስአነ፣ እላ ሳሕ ተ ወላ ቀለጥ በደል መ እምብል ንትከረ ምስሎም። እተ ሜዳን እንደ ትከሬነ ምስሎም፣ ምስሎም ንሽጌ። እት ተሓሉፋት ምስሎም ንኢቴ፣ ምስሎም ንሽጌ ላሊ ወአምዕል፣ ፈምን ክላል መማረሰት ምስሎም ተቅይር ነአጅሬ ለትብል እተ ረአስነ መጠት። ኦሮ ካይን ለልቡ ሹሙት ኢኮ። ሕነ እተ ልብና ለመጠት ለዶል ለሃ፣ እሊ ሕነ ዲብ ከረ ስዌድ ወዲብ ኦሮቦ ዲብ አሜሪካ ወዲብ እሊ እንደ ትገሴነ ሸርቅ አልአውሰጥ ሙተዐልሚን ሕነ ወሙሰቀፊን ሕነ ወነአምር ወሲያሰት እንቀርእ ወክዶ እለ ልብል እለ ብኢትነፈዐነ። ሕነ እለ፣ ያኒ፣ ሙምክን ክታብ እከትብ እንደ ትገሴኮ፣ እለ ሰሕ ተ ወለ ቀለጥ ተ፣ ሸዕብየት ክእነ ትወደል፣ ፋኢደቱመ ኢርኤነ። ከም ቶም ምን ኤሪትሪን ለክቱብ ቀሮ፣ ወከም ቶም እዛዐት ለሰምዖ፣ ከም ቶም ተለቪዝዮን ለርኡ፣ ከም ቶም መቃላት እንደ ከተብነ ለቀርኦ፣ እሊ ኩሉ ርኤ። ንሕነ እንደ ትከሬነ እተ ሜዳን፣ እሎም ለተንዚማት ስነቶም እንደ ገአነቶም እንደ ትከሬነ፣ እግል ንሽጌ እንደ ሸጌነ እብ መሕትካክ እቡ እግል ንቀይሩ። እሎም እብ ዲን ለልብሎ እሊ ክጣብ እሊ ኢነፍዐነ፣ ክጣብ ወጠኒ ዲቡ ኒጊስ፣ እሊመ ለእሊ ለህሌት ለእጡር ናዮም ተጅዲድ ዲቡ እግል ንሽቄ ለትብል እባ ተንዚም ኒደ። ወእሎምመ ምን ሸዕብየት ለመጠው፣ ያዕኒ ሓጀት አወል ቀቦ። ኩሉ ለአዝለም ምን ሸዕብየት ለመጠው ለረአሶም ክእነ ለሰመ ዲብ ራፍዑ ትዶሩ። ህቱ ከአንሁ ለተቅይር ዲብ እዴሁ ቱ ወህቱ ቱ ለቀይር። በዐድ ሸወየ አክተሸፍነ ሐተ ለቡ። ሰጀምረመ እስያስ በራሚል ፋርቃ ተ ቤለዩ። ላኪን ህቶምመ ሓጀት እለ ወዱ ኢርኤነ፣ ያኒ ወእክል ወእሊመ ሕክመትመ ኢርኤነ። እምበለ ሕረቃን ወሸክሲቱ አክተር እንዲኮን፣ ወላሂ እለ በለድ ክምሰል ክእነ ህሌት ክጠት፣ ክእነ ህሌት እንቃዝ ክእኒ ቱ። ወእንቱመ ዲብ እለ ትቀብጦ ህሌኩም ወሕነ ዲብ እለ ወአደ ምስል ሕድ እለ ኒደ ልትብል ሕክመት ኢረከብነ ዲቡ። ሕክመት ኦሮ ካይን በይኑ ነትል፣ ወኦሮ ካይን አነ ወዚር ዐልኮ ወአነ ክእነ ዐልኮ ወአነ ክእነ ዐልኮ ወሊታት ወሸክሰነት ናይ አሽያእ ክእነ ወከምዚ ኢሉኒ ወዮም ፍላን ጋል ለይ ክደ ወስያስ ከምዚ ኢሉነ ወከ ናይ ሕሜቱ ቤለ ከም ገብአ አፈል አምዕል ለሃ፣ አፈል አምዕል ለሃ ከዳም እንደ ቤልካ ጋጢ ደባጥከ ቤል ክል ኦሮ። ሚ ትማጣ ደከ ክእነ ቤሌኒ ወኢትዮጵየ ንግበእ ቤሌኒ ወገደር ንግበእ ቤሌኒ ትብለኒ አዜ በዐድ 20 ሰነ ወእግልዬ ዲብ በረ እንሰር አነ ወእንተ ዲብ ጀርመን እንደ ትገሴነ ምግል ኒዴቱ ክእነ ትብለኒ። አሆ ለዶር እንተ ሱልጠት ዐለት እግልከ፣ አፎ ለዶር ላይ ወዴከ፣ እንደ ወዴከ፣ እንደ መጣከ፣ ያኒ ሚ ልብሎ መሰል ሀለና ዐረቢ፣ ሚቶ ፊል ኤሽ ነዓመቱን፣ አሰዱን ዐለየ ወፊል ሕሩብ ነዓመቱን ቤለ። ፈኢላ ዲብ ናስ ወደዋሊ፣ ምስሎም ግን ይጊዝ ኢቀደርና። አልምን በእክትሳር ንሕነ ትግረ እቡ መሰል ሀለ ልብሎ ወአት ገህረት ወልደት ልብሎ። ምን ቀርበተ፣ ምን ለሕሰተ ነደት፣ ወምን ሬመተ ረሕመት። ቀረብካሀ ምን ገብእ ኢተአመመአከ ከምስለ እሊ ተንዚማት እሊ ምን ቀረብናሀ ከምስለ ግንሽገ ምን እምቤ ነደት። ያኒ ላለ አራኦም እቡ ኢነአሰምዕ፣ ላለ ተኸሉፍ ለሀለ ዲቦም፣ ለዕንሱርየት፣ ለዐሊ፣ ለጥሩሓት ለእግላ ጠርሖ ለልብነ ኢተበርድ። እግል ኢኒሬሞም አዳምናቶም ወሰብናቶም ወሁቶም ሐውነ ሁቶም ቶም ወበዕቦም ምነ ዝያደት በዕቦም ዲበ ንዳል ሞተው ወቀትለው ኩሎም ሞተው ወቀትለው እኩይ ልግበው ሰኒ ለክጣቦም ቱ እንዲኮን ሁቶም ከርሖም አው ከሙጅተማዕ አው ሙጅተማዕ ሰኒ ለሐዶ ህለው ዲብ ኤሪትርየ ዲብ እለ ሸክ አለብ ወንዳላቶምመ ዲበ ሸክ አለብነ ወዲብ ተድሕያቶም ወዲብ እለ እሕትራም ብነ እብሎም። ላኪን እሊ ክጣብ እሊ እቡ ወእሊ ገበይ እለ እባ፣ ወከአነ ኤሪትርያ፣ ኤሪትርያ እኮ እሊ ሙጅተማዕነ ሌጠ ኢኮን። ኤሪትርያ ለእድንያ ከሰለ ለህሌት ወትግሬ ወትታጌ አው እሊ ኢኮን። ኤሪትርያ ያኒ ሙጅተማዓት ሙክተሊፈ በዲበ። ኤሪትርያ ኢፈሀምካሀ ምን ገብእ። በስ ሓጃት እንተ ተዐለምከ፣ ጉል ዲብ በቅዳድ ተዐለምከ ወለ ዲብ ድመሽቅ ወለ ዲብ ሱዳን ዲብ ዐቤከ ወለ እንተ ለተአምሩ ኤሪትርያ ክምስል እንተ ተአምሩ ሱዳን ትግበእ ኢትቀድር ኤሪትርያ። ማ ትብገ ሱዳን አው ኢትዮጵየ እግል ሊደው አው ትግራይ ክምሰሉ እግል ለአምሱላ ለልሐዱ በርዱ ኤሪትርየ ትግራይ ወግአት በዲር እግልሚ ወአተቀለት ዐለት። ኤሪትርየ ትግራይ ኢኮን ወኤሪትርየ ኢትዮጵየ ኢኮን ወኢትዮጵየ ሱዳን ኢኮን ወኤሪትርየ ዕራቅ ኢኮን። ኤሪትርየ ኤሪትርየ ታ ኩሉ እለ ሀላት። ሓይሳም መተንስየትና፣ መፍሁም ፈደራልየት ሚ ቱ? ወዲብ ክም ኤረትርያ ለመስለ ድወል እክል እግል አሽቄ ቃድር እት ሐንቴ ለትብል ርእስ፣ ምስል እስታዝ በሺር ኢስሐቅ ለወዴነ መቃበለት አወላይ ክፋል ዲብለ ተማም ሀለ። ካልኣይ ክፋል ተትመጽእ ሳምን እግል ልትቀደም እግልኩም ቱ። ሰላም ኣብ ህይወተይ፣ ዓወት ኣብ መንገደይ፣ ክበጽሖ ትምኒተይ። ኣየ ባህጊ ለሊ፣ ባህጊ፣ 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 ባህጊ ለሊ፣ ባህጊ፣ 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 ያዕዝብ ዘይብለይ፣ ክዕንድር ከም ድገይ፣ ኣብ ሩባይ ጎልጎል። ወሆሆ፣ ኣየ፣ ጸሓይ ጥሒሳ፣ ከውሊ ደበና፣ ብርሃን ኮሊዓ፣ ልደት ገዛና። ሕሾኽ ክብላዕ፣ መሊኡ ዓውዲ፣ ስድራ ክትእከብ፣ ሓደ መኣዲ። ባህጊ ለሊ፣ ባህጊ፣ ባህጊ፣ ይኾነለይ ግዲ። ሕራይ ዶ፣ ሕራይ ዶ፣ ሕራይ ዶ ዓለመይ ሕራይ ዶ፣ ሃብኒ ጥዑም ክላለ ዶ፣ ኣቕለኒ ናብራ ዘሎ ዘሎ፣ ዛለይተይ ንዋም ክድቅሳ፣ ወፊረ ቤተይ ክምለሳ። ሕራይ ዶ፣ ሕራይ፣ ዓለመይ በልኒ ሕራይ፣ መን እሞ ንጻዕሪ ከማየ፣ ዝውቃዕ ቁስሉ ከይሓወየ። ዓለመይ በልኒ ሕራይ፣ ሃብኒ ሰላመይ ባህገይ። ኤሄ፣ ኤሄ፣ ሓድነት ያ ሓይሊ፣ ከመልካ ዛምሪ፣ ፍትሕውን ትዛሪ። ኤሄ፣ ኤሄ፣ ብሰላም ትነብር፣ ራህዋ ከነስተንፍስ፣ ሓድነት ያ ዋሕድ። ኤሄ፣ ኤሄ፣ ሓንቲ ያ ትምኒተይ፣ ሃንቀው ዝብላ ዕምረይ፣ ራህዋ ሰላም ቤተይ። ኤሄ፣ ኤሄ፣ ሰላምካ ሰላመይ፣ ኣወልካ ድሌተይ፣ ኣታየ ወገን። ዓይኑ ከፊቱ ላዕላይ ባህገይ ክሰንድ ከማይ። ድብንብን ኢሉ ሰማይ። ባላ ተኺለ ዳዕለ ኩታ ጀሚረ ድሮ። ከዘበና ኣግበሮ። ሰናይ ክኸውን ጣዕሚ መዓር ክፈስስ ጠስሚ። ባህገይ ንዐኒ ሎሚ። ባህገይ ትቋደሰላ፣ ጭንቀይ ዘተንፍሰላ። ቀረባ እያ ዘላ። እፎይ ብረሪ ሰማይ፣ ቆላ ደይብ ላዕላይ። ደጋው ብረሪ ታሕታይ፣ ሰላም በለለይ ትግራይ። ሰላም ኩሉ ወገን፣ ሰናይ ዝምነ ኣብ ዓለም። ላለ፣ ላለ፣ ላለ። መከራይ ወድየ፣ ኑብታ ዝረኽበላ፣ ዋላ ይንዋሕ እዋን፣ ሓንቲ መዓልቲ ኣላ። ሓደራ ብሰማይ፣ ሓደራ ብምድሪ፣ ካብ ጥዕና ትበይ፣ ሃበኒ ፈጣሪ። በትኒ ፍሒስካ ገመድ፣ ፍቕሪ በሪኻ ትኒት፣ ተስፋ ሰቢርካ ስብዓት፣ ይብጻሕ እዩ ትምኒት። ዓይኑ ከፊቱ ላዕላይ ባህገይ ክዘንብ ከማይ። ንብልብልን እዩ ሰማይ። ባይዛ ተኺለ ዳሕረ እዛ ጀሚረ ትረ። ዘበነይ ከግበሮ። ሰናይ ክኸውን ጣዕሚ መዓር ክፈስስ ጠስሚ። ባህገይ ንዐኒ ሎሚ። ባህገይ ትቋደሰላ፣ ጭንቀይ ዘተንፍሰላ። ቀረባ እያ ዘላ። ዕፎይ ብረዲ ሰማይ፣ ወላደይ ብላዕላይ። ሰላም ሰላም በልለይ ትግራይ፣ ሰላም ንኹሉ ወገን፣ ሰናይ ክልነ ብዓለም። ለለ፣ ለለ፣ ለለ። የየ፣ የየ፣ የየ። መከራይ ወዲኤ፣ ሩታ ዝኽበራ፣ ወላ ይንዋሕ እዋን፣ ሓንቲ መዓልቲ ኣላ። ሓደራ ብሰማይ፣ ሓደራ ብምድሪ፣ እታ ጥዕና ትረይ፣ ሃበኒ ፈጣሪ። ፈትሊ ፍሒስካ ገመድ፣ ገመድ፣ ትጽብረሪኻ ስኒ፣ ስኒ። ተስፋ ሰኒድካ ጽንዓት፣ ይብጻሕ እዩ ትምኒት፣ ይብጻሕ። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ዲብ ኢትዮጵያ ትትርኤ ለህሌት ዛሂረት እክትፋእ እብ ሸፋግ እግል ትብጠር መፈወድየት ሕቁቅ ልእንሳን ኢትዮጵያ ጠልበት። ለመፈወድየት ዲብ ዮም 5 ዩንዮ እት አፍገረቱ ሸሬሕ፣ እት ብዙሕ አካናት ኢትዮጵያ ብዝሓም አንፋር ለአክተፉ እምበል ዘንብ ልሳጀኖ ክም ህለው እንዴ አሸረት፣ ሕኩመት ፌደራልየት ለመሰአለት እብ ሸፋግ ሕሉል እግል ትውዴ ለአትፋቀደት። ለመፈወድየት እተ ለአፍገረ ሸሬሕ፣ እት ብዙሕ መናጥቅ አዲስ አበባ ወመዳይን አቃሊም አምሐራ ወኦሮሞ ጀራይም እንዴ ዘይድ መጽእ ክም ህላ፣ ምስል ሰብ ስልጠት ናይለ መዳይን እተ ወደዉ ልቃኣት ወብዙሕ አማክን ስጅን እንዴ ዞረው ለጀምዐው ሐብሬታት እግል ለአምሮ ክም ቀድረው አፍሀመት። ብዝሓም አንፋር እብ ዘይ መደኒ ወዐስከሪ ለለብሰው አንፋር አምን ምን አብያቶም አማክን ሽቅሎም ወሸዋሬዕ እንዴ ትቀጠፈው፣ አስክ አያ ልትነሰኦ ክም ህለው ክም ኢልትደለው እንዴ አሸረት ለመፈወድየት፣ ሕኩመት ፌደራልየት ኢትዮጵያ ቀዋኒን ወመባዲእ እትፋቅያት ዐለም እግል ደሐን ውላድ ሚን አደም ምን እክትጣፍ እግል ተሐሽም ክም ወጅብ ፊና ቀደመተ። ምስል እሎም ቀጠፈው ልትበህል ለሀለ አንፋር፣ ምን ወርሕ ኦክቶበር ናይለ ሐልፈት ሰነት 2022፣ ምክራዮም ቅዊት ለህሌት አንፋር ክም ህለው እንዴ አሸረት ለመፈወድየት፣ እሎም ምክራዮም ቅዊት ለህሌት አንፋር አካነቶም እግል ትትአመር ጅህድ ገብእ ክም ህለ አከደት። መስኡል ናይለ መፈወድየት ዶክቶር ዳንኤል በቀለ እተ ሀበየ ሐብሬ፣ ሕኩመት ፌደራልየት ለዛሂረት እግል ትትከረዕ ሕሉል እግል ትውዴ፣ መስኡልየት መአሰሳት እግለ አውለውየት እግል ተሀብ ምህም ክምቱ አትፋቀደ። ለእክትፋእ ፍንቲት አንፋር ወመደንይን ሓዛም መዓረደት አቃሊም ኦሮሞ ወአምሐራ ዘይድ ክም ህለ ለመፈወድየት እንዴ አሸረት፣ ምን ዐዳለት ሕሩማም ክም ህለው ሐበረት። ለመፈወድየት ለሐልፈት ሳምን እተ አፍገረቱ ተቅሪር፣ ኤረትርዪን ላጅኢን እት አዲስ አበባ ወደዋይሃ እምበል ዘንብ ልሳጅኖ ክም ህለው ሻክየት ዐለት። ኤረትርዪን ላጅኢን ቀዱም ለዐለው ሸካዊ ምኑ እንዴ ትበገሰት፣ በሐስ እግል ልግበእ ለሰዴት መፈወድየት ሕቁቅ ልእንሳን ኢትዮጵያ፣ ዲብ አዲስ አበባ ወብዕዳት መዳይን ኢትዮጵያ፣ ኤረትርዪን ላጅኢን እምበል ሰበብ ልሳጀኖ ወሕቁቆም ልትከለኦ ክም ህለው እተ ለአፍገረት ተቅሪር እክድት ዐለት። ለመፈወድየት ዮም 2 ዩንዮ እተ ነሽረቱ ተቅሪር፣ እሰሩ ስጅን አዲስ አበባ ወሲቀት ላጅእ ወእቃመት አለብኩም እንዴ ትበህለው ለሰጀነው ኤረትርዪን እት መሕከመት እንዴ ኢልትቀደሞ ብዞሕ ከልኦ ክም ህለው ሐበረት። እግል ደሐን ላጅኢን እግል ልክደም ለወጅበን ዲብ ኢትዮጵያ ለህላየ መአሰሳት ላጅኢን ወዓይዲን ኢትዮጵያ ወምውቅልት መፈወድየት ላጅኢን መነዘመት ምጅልስ ቅራን፣ እት ደሐን ላጅኢን ድዕፍ ለርእያ ክም ህላየ እንዴ አሸረት ለመፈወድየት፣ እብሊ ሰበብ ብዝሓም ኤረትርዪን ላጅኢን እት አዲስ አበባ ወደዋይሐ ወሳይቅ ላጅኢን እንዴ ሐግለው ልትሳጀኖ ክም ህለው ሕብርት ዐለት። አስክ ዐዳ ላጅኢን እግል ኢልእተው ትሩድ ቀዋኒን ወከጥዋት ንስእ ለህሌት ሕኩመት ኢጣልያ፣ እት መንገፎ አርወሐት ላጅኢን ለልሳደያ መራክብ ጻብጥ ክም ህሌት ተአመረ። እብሊ አሳስ፣ ውሕዳት ሐረስ ኢጣልያ፣ ዮም 2 ዩንዮ ዲብ በሐር አልምትወስጥ ክልኤ መርከብ እት አንገፎት ላጅኢን ለከድመ ምልክየት ኦሮት አልማኒ ላተን ክምሰል ጸብጠያ ሸርሐ። ውሕዳት ሐረስ በሐር ኢጣልያ እተ ለሀበያ ሐብሬ፣ ለመራክብ በርለማን ኢጣልያ እተ ሐልፈ ወሬሕ ፌብራይር ወራታት መራክብ ውዳይ ስን እት አድሐኖት አርወሐት ላጅኢን እበ ከስስ ለአፍገረዩ ቃኑን ክምሰል ኬዳየ ሐበረ። ለሐዲስ ቃኑን ላጅኢን ለለአድሐነ መራክብ እተ ቀርበት ሚነት አው ማርሰ ናይ ኢጣልያ እግል ልእታየ ሐቆ ገብአያ፣ ምን ቅዋት ሐረስ በሐር ኢጣልያ እጃዘት እንዴ ጠልበያ እግል ልሰመሕ እለን ህሌት እሉ። እለ ለሰረታ ላጅኢን አድሕን ህሌነ እንዴ ቤለያ፣ ዝያድ አዝመት ላጅኢን እግል ልክለቀ ክም ኢልሰመሕ እለን ለመኔዕ ቱ። እት ቅድየት ላጅኢን ድቁብ መባዲ ለሀለ እሉ፣ ሕዝብ ሙሓፍዚን እቡ ትትመራሕ ለህሌት ሕኩመት ኢጣልያ፣ ለዲብ አንገፎት አርወሐት ለከድመ መራክብ ሰእየት እግል ልብተካ እንዴ ትቤ ቱ፣ እሊ ድቁብ ቀዋኒን ተአፈግር ለህሌት። ርኢሰት ሕዝብ ሙሓፍዚን፣ ርኢሰት ውዘራእ ኢጣልያ ጆርጅያ መሎኒ ሐተ ምና፣ እብ ዋድሕ ላጅኢን ለለአብያ ሜርሐት ተ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።